ນີ້ຄືໄຟສາຍ 5050 ໂໝດແລກ ກົດຄ້າງ ຄວາມສະຫວ່າງ 350 ລູເມນ ແບບກົດຄວາມສະຫວ່າງຕ່ຳສຸດ 25% ຕໍ່ໄປ 50% ຕໍ່ໄປ 75% ຕໍ່ໄປ 100% 350 ລູເມນຄັບ. ເມື່ອຢາກປ່ຽນໂໝດ ກົດສອງຄັ້ງ ນີ້ ໄຟອອກດ້ານຂ້າງເປັນແສງຕະກຽງ ຈະມີສອງແສງ ຄືແສງຂາວ ແລະ ແສງສົ້ມ ເບົາລົງ ເບົາລົງ ແສງສົ້ມ ເບົາລົງ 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 ດັບ. ແລະ ມີພາຍນ້ຳເປັນສີຂຽວ ຕົວນີ້ຜົມເລືອກເປັນສີຂາວຄັບ ຈະໃຫ້ຄວາມສະຫວ່າງຂອງພາຍນ້ຳສູງ. ເຮົາສາມາດປ່ຽນໂໝດການທຳງານແບບໄວໆໄດ້ໂດຍການກົດຄ້າງ. ສ່ອງໄກລະ ກົດໄລ່ ກັບມາເໝືອນເດີມ ເຫັນໄໝຄັບ? ຢາກປ່ຽນໂໝດ ກົດສອງຄັ້ງ ໄລ່ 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 ຊຶບ ກົດຄ້າງ ກົດຄ້າງໄວສຸດແລ້ວຄັບ. ນີ້ ສະຫວ່າງພໍຖູໄຖ ມີຄລິບເໜັບ ມີແມ່ເຫຼັກ ປຶບ ສະຫວ່າງຄອບຄຸມລະ ສຳລັບຜົມວ່າພຽງພໍ. ນີ້ ເປັນແມ່ເຫຼັກ ແປະເສົາ ມີຄລິບເໜັບ ມີຫ່ວງໄວ້ຫ້ອຍ ຈັບກຸນແຈໄດ້ຄັບ. ຂອບຄຸນຄັບ.